ବସି ବଜା ସିହଲି ଝୁଲି, ବସି ବଜା ସିହଲି ଝୁଲି, ଏ କଲା କାହ୍ନୁ ମୋର୍ ବଏସ୍ ବୁଝାଲି। କଲା କାଲବଲି ଯୋଡ଼ା କଥା ମାପ ହେଲା ନାଇଁ ଗରବର। ମାପ ଗୋ ହେଲା ନାଇଁ ଗରବର। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଆମର ଘର। ଆରେ, ଆରେ, ଆରେ! ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ମାମୁଁ ଗୋ, ମୋର୍ ପିତା ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ମାମୁଁ ଗୋ, କାଁ ହେଲା ଯେ ବସଲ ବୋଲୁଛେ? ପୁରା ପୁଟା ଉଟି ଛିଡ଼ି ଗଲା କାଏଁ? କେ ଜାନେ ମାମୁଁ, ସୁସ ଲାଗିଗଲା କାଁ ବୋଲୁଛେ? ସତେ କାଁ? ଆମେ ଜାନିଛୁ ଗୋ ମାମୁଁ, କାଁ କରବ ଯେ ତମେ? ସତେ କାଁ? ରାଏତ ବିକାଲ ବଲି ଯୁଡ଼ା କଥା ମାମୁଁ ହେଲା ନା 11 12। ଏ ମାମୁଁ ହେଲା ନା 11 12। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଆମ ଘର। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ରାଏତ ବିକାଲ ବଲି ଯୁଡ଼ା କଥା ମାମୁଁ ହେଲା ନା 11 12। ଏ ମାମୁଁ ହେଲା ନା 11 12। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ମାମୁଁ ଗୋ, ଆର୍ କାଁ ହେଇଛେ ପିଲା ଜାନିଛ? କାଁ ହେଇଛେ? କରି ଏନ୍ତା ଦିନେ ମଥୁରାପୁର କେ ଯାଇଥିନୁ ହାଟ କରି। ଏ ମାମୁଁ ଯାଇଥିନୁ ହାଟ କରି। ଆର୍ ବାଟେ ଆସୁନ୍ ଆସୁନ୍ ବେଲଗୁଡ଼ି କରି। ଏନ୍ତା ଦିନେ ମଥୁରାପୁର କେ ଯାଇଥିନୁ ହାଟ କରି। ଏ ମାମୁଁ ଯାଇଥିନୁ ହାଟ କରି। ଆର୍ ବାଟେ ଆସୁନ୍ ଆସୁନ୍ ବେଲଗୁଡ଼ି ଗଲା ଯମୁନା ନଈର ପରି। ସେଦିନ କଥା କେ ଜାନିଛ କାଏଁ ମାମୁଁ, ଜାନିଛ କାଏଁ ମାମୁଁ, ଜାନିଛ କାଏଁ ମାମୁଁ? ମାମୁଁ ଗୋ, ସେଦିନ କାଣା ହେଇଛେ ପିଲା ଜାନିଛ? ଏ ମା, କାଁ ହେଇଛେ? ମାମୁଁ ଗୋ, ମତେ ଲାଗୁଛି ଡର ଡର, ମତେ ଲାଗୁଛି ଡର ଡର। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଖଡ଼େ ଦୂର। ମୋର୍ ମୁଡ଼ଖା ଭଗବାନ ନେଇ ଛାଡ଼ ଆମର ଘର। ମାମୁଁ ଗୋ, କାହାର ଯେନ୍ତା ହଉଛ ବୋଲୁଛ? ତୋର ନାନୀକେ ମନା କର। ଏ ଆରେ ଭାଇ, କାହିଁ ଯାଉଛ ତାକୁ ଟିକେ? ଆଲା ସେ ତ ରୁଥି ଯାଉ। ଆର୍ କେନ ଭୂତ ବୁଝାଲି ଭୁସି ଦେମି, ଶୁନ୍ ନାଇଁ ପାବା। ଗାଁର ଛୁଆ କେନ୍ତା ହେ ମୋର ଜୁତ ଲାଇ ବୋଲି ମାର ଖାଉଛ। ଏ, ବୁଝାଲି ପନ୍ ପନ୍ କରୁଛେ ଏଇଟା। ଇ ଗାଁର ଛୁଆ କେନ୍ତା ଥୁଲାଇ ଲାଗଲା। ମାମୁଁ ଗୋ, ନାଇଁ ଛାଡ଼ ନା ଯେ ଗୋ ପିଲା। ନାଇଁ ଛାଡ଼ବାଟା ଛାଡ଼ ଦି। ଏ ଗୋ ମାମୁଁ। ଇ ତମର ନିନି ଲାଗି ନାଇଁ ବୋଲଛେ। ସତେ କାଁ? ହେ। ମାମୁଁ ଗୋ, ଆମେ ଯାଉଛୁ ଗୋ ପିଲା। ଯିବା। ବସି ବଜାସି ହରି ଝୁଲି। ଆଜା, ଆଜା। ବସି ବଜାସି ହରି ଝୁଲି। ହେ କଲା କାନୁ ମୋର୍ ବଏସି ଧାରି। ହେ କଲା କାନୁ ମୋର୍ ବଏସି ଧାରି। ଆରେ! ମତେ ଡାକସି କେ ରାଧା ବଲି। ମତେ ଡାକସି ରାଧା ବୋଲି, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ। ଆହା। ମାମୁଁ ଗୋ, ହେ ବଂଶୀ ବଜାସି ହୋଲି ଝୁଲି, ବଂଶୀ ବଜାସି ହୋଲି ଝୁଲି, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ। କଦମ ତଲେ ବସି, କଦମ ତଲେ ବସି, ମୁସ୍କି ହସି ହସି, ମତେ ଡାକସି ରାଧା ବୋଲି, ମତେ ଡାକସି ରାଧା ବୋଲି, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ, ହେ କଲା କାହ୍ନୁ ମୋର୍ ବଇଁଶୀ ଧାରୀ। ମାମୁଁ ଗୋ, ଯାହାଲାନ ହେଲାନ ଗୋ ପିଲା। ହଁ। ଆମେ ଯାଉଛୁ ଗୋ ପିଲା। ଯିବା।